ຖ້າແມ່ນແທ້ຜູ້ຊາຍເນາະ. ຫຼັງຈາກຮັບປະທານອາຫານແລ້ວພີ່ນ້ອງ ເຖິງເວລາແລ້ວເນາະ ຊຸມກັນຊິຖ່າຍທຳອັນ MV ເພງໃໝ່ຂອງພໍ່ບ້ານສຸດຫຼໍ່ພີ່ນ້ອງ. ຖ້າແມ່ນໃຫ້ຫຼູຫຼາທີ່ສຸດກໍຄືຂ້ອຍຢາກໃຫ້ເອົາຟືນລົງ ກຳລັງອັນ ມັດເປເອົາລູກມາຖ່າຍເນາະ. ຄິດຊິຖ່າຍສາກໃດກ່ອນພີ່ນ້ອງເນາະ. ເຕົາມີຢູ່ພຸ້ນ ເຕົານີ້ ກຳລັງຄິດກັນຢູ່ພີ່ນ້ອງວ່າຊິອັນຖ່າຍທຳໂລເຄຊັນໃດ ແລ້ວກະເອົາສາກໃດ ບົດໃດຫັ້ນນະ. ມີບ່າວກໍແກ້ວເປັນຜູ້ກຳກັບພີ່ນ້ອງ ແລ້ວກໍເປັນຄົນຖ່າຍໃຫ້ ຖ່າຍທຳ MV ເນາະ. ມີບໍ່ຜັກຢູ່ຫັ້ນນະ? ມີຜັກ. ມາຖ່າຍກັນຢູ່ນາອຳມາລາເນາະ. ແບບວ່າລູກໃຫ້ເມຍກໍບໍ່ສົນໃຈ. ອັນນີ້ເປັນອັນ ພວກກໍເລີຍໂມໂຫ. ຜົນງານຊິ້ນແລກເລີຍພີ່ນ້ອງ ທີ່ເຮົາຊິອັນໄດ້ຖ່າຍເນາະ ບໍ່ເຄີຍເນາະ. ຄັນວ່າໂມໂຫເນາະ ຮູ້ສຶກວ່າຜິດຫວັງ. ກໍນັ້ນລະ ພວກກໍແບບວ່າ ເພາະວ່າເປັນນ້ອຍໃຈແບບເມຍບໍ່ຊ່ອຍຫຍັງເລີຍ. ເພາະວ່າຜົວນະຈັ່ງໃດກໍແພງເມຍ ແພງອີ່ຫຼີຫຼໍຫັ້ນນະ ມັນຍັງບໍ່ໄດ້ຮ້າຍບໍ່ໄດ້ຫຍັງ. ຂຶ້ນສຽງແດ່ ເມຍກໍບໍ່ພໍໃຈ ແລ້ວກໍໄປບັດນີ້ ວ່າຊັ້ນກໍໄປຈັ່ງໃດຊັ້ນ. ເອີ ແມ່ນລະ ເຈົ້າເວົ້າຖືກແລ້ວ ແຕ່ຄຳເວົ້າທີ່ເມຍເວົ້າຫັ້ນນະ ຕອນທີ່ວ່າຜົວວ່າ ເອົາລູກຊ່ອຍຂ້ອຍແດ່ຫັ້ນນະ ເຮີ້ຍ ເອົາລູກແດ່ ຄັນເປັນບ້ານເຮົາກໍເນາະ ແລ້ວເມຍເວົ້າວ່າ ເອົາແນວນົມມັນເບິດ ໃຫ້ມັນຫາຍແລ້ວ ແບບຜົວບໍ່ມີເງິນຊື້ນົມໃຫ້ລູກຫັ້ນນະ ແບບຄອບຄົວແບບຖານະມັນຢູ່ໃນຂັ້ນທີ່ແບບວ່າ ຊື້ນົມໃຫ້ລູກກໍບໍ່ມີເງິນແລ້ວ ແລ້ວເມຍເວົ້າລົງຖິ້ມທ້າຍວ່າ ສ່ຳລູກກັບເມຍສ່ຳນີ້ກໍຍັງລ້ຽງບໍ່ກຸ້ມ. ຂ້ອຍກໍຊິເວົ້າວ່າແນວໃດວະ ຄິດວ່າໜ້າຊິຕື່ມຄຳເວົ້າດີໆນະ ສ່ຳລູກກັບເມຍສ່ຳນີ້ກໍຍັງລ້ຽງບໍ່ກຸ້ມນະ ວ່າແບບນີ້ເນາະ. ກະສາວລອຍເວົ້າ ສ່ຳລູກ ແຕ່ຜົວກໍແບບຮູ້ສຶກແບບຈຸກຫັ້ນນະ ແບບເມຍເວົ້າ ຮູ້ວ່າບົດມັນຊິໄປຈັ່ງໃດແລ້ວ ຄຳເວົ້າ ສ່ຳລູກກັບເມຍສ່ຳນີ້ກໍລ້ຽງບໍ່ກຸ້ມ ເວົ້າແບບຖິ້ມທ້າຍຫຍັງນະ. ແລ້ວຊິໃຫ້ກູອົດທົນຢູ່ນຳມຶງໄດ້ຈັ່ງໃດ? ຕ້ອງລົງທ້າຍ ນັ້ນນະ ບໍ່ຕ້ອງວ່າມຶງກັບມຶງແຮງໂພດ. ເອີ ແລ້ວຊິໃຫ້ຂ້ອຍທົນຢູ່ກັບເຈົ້າໄປຮອດມື້ໃດ ຈັ່ງຊີ້ນະ. ສຽງແບບບໍ່ໂອເຄແນ່ປະມານນີ້ ໃສ່ອາລົມບໍ່? ອັນນີ້ບໍ່ນາງເອກນະ? ໂອ້ຍ ເອີ ໄດ້ເປັນນາງເອກເດ້ພີ່ນ້ອງ ແມ່ເຖົ້າຂ້ອຍຮອບນີ້. ປອບ ອັນນີ້ໂຕປອບ ໂຕປອບ. ກັນນັ້ນແລ້ວນາງເອກແລ້ວ ເຂົາມາປອບໃຈຕົວເອກ. ໃຈ ສຸດທ້າຍມັນເອົາເອງ ເອົາເອງ ສຸດທ້າຍເອົາເອງເນາະ. ເອີ ເປັນ ຄືເຈົ້ານີ້ເປັນໝູ່ກັບຜູ້ອື່ນກ່ອນ ເປັນໝູ່ກັນຊະກ່ອນ ແບບເປັນໝູ່ແບບ ທັງເປັນໝູ່ນຳພະເອກ ແລະເປັນໝູ່ນຳນາງເອກ ອັນ ຄອຍຈັບຈ້ອງເບິ່ງ ຢູ່ນຳ ຄອຍຈັບຕາເບິ່ງຢູ່ວ່າຊັ້ນໄປ. ເຖິງມາຈັ່ງແບບ ສາກຕໍ່ໄປກໍແມ່ນແບບຫຼັງຈາກເຂົາແຍກກັນແລ້ວ ກໍເຈົ້ານີ້ຊິເປັນຜູ້ທີ່ວ່າຄອຍເບິ່ງລູກຊ່ອຍລາວ ລາວເຮັດວຽກເຮັດງານຫຍັງນະ ເອົາລູກໃຫ້. ຖ່າຍທຳ MV ເພງພີ່ນ້ອງ ເພງໃໝ່ຂອງພໍ່ເຖົ້າວອນເນາະ ພໍ່ບ້ານ ຊື່ເພງວ່າອ້າຍບໍ່ເອົາແລ້ວເນາະ. ມີນັກສະແດງ MV ມີເຈ້ສີ ແມ່ເຖົ້າອຳມາລາ ເຈ້ຈຽບ ພີ່ນ້ອງ ສາວລອຍ ບ່າວອອຍ ແລ້ວກະພໍ່ເຖົ້າວອນເນາະ. ກຳລັງຊ້ອມ ກຳລັງອ່ານບົດກັນຢູ່. ເລື່ອງຊາວບ້ານຊາວວັງ ເອີ ປະກາດຊ້ອມອີກ. ຜູ້ໃດເປັນຜູ້ໃດອັນຮັບນັກສະແດງເປັນຜູ້ປະກາດຊ້ອມນະ? ໃນຄວາມຄິດຂ້ອຍນະ ຄິດວ່າຕອນທີ່ອ້າຍວອນເພິ່ນວ່າຜິດກັນກັບເມຍເນາະ ແລ້ວຂ້ອຍນະເປັນໝູ່ອຳມາລາຊະ ວ່າງ່າຍ ແລະ ເຮີ້ຍ ກໍເປັນຕາອີ່ຕົນອ້າຍເພິ່ນເນາະ ຄັນຊິວ່າແນວນີ້ ເຮົາແບບວ່າເຮົາແອບເຫັນຄ້າຍໆວ່າ ແລະອັນນາງອຳມາລາກໍແບບອີ່ຕົນແນວນີ້. ແຕ່ຍັງບໍ່ທັນໄດ້ຮອດສາກສູ່ເຂົາໄປເນາະ ຕອນນີ້ນະຜິດກັນຊະກ່ອນເນາະ ສາກຜິດກັນແລ້ວ ສາກຜິດກັນ ແລ້ວຕັດພາບປຶບໄປແລ້ວ ນາງເອກນະເລື່ອນໂທລະສັບເນາະ ເລື່ອນໂທລະສັບມັນຈະມີຮູບເຈົ້າເນາະ ຮູບບ່າວອອຍໃນໂທລະສັບ ໃນເຟສບຸກນະ ແລ້ວກະເຮົາກະຊິໃສ່ນະຫັ້ນ ບ່າວອອຍຂຽນໄວ້ຫຍັງ ໂສດຈີບໄດ້ຫຍັງຫັ້ນນະ ເອີ ວ່າຄືຫຼໍ່ແທ້ ເອີ ປະມານ ແມ່ນໆ ຊຶມແລ້ວກະກົດຫົວໃຈຫຍັງແບບນີ້ນະ ເລັກໆນ້ອຍໆເນາະ ແລ້ວຫຼັງຈາກນັ້ນກະຊິມີແອບໂທຫາກັນເນາະ ຕອນທີ່ຜົວເຮັດວຽກນະ ແມ່ນໆ ຜົວກັນລູກໄຫ້ແງ່ໆ ເມຍກະ ເອີຍ ສັນກະໂສດແງ່ນີ້ນະ ແບບອາລົມແບບອິນອ້ອຍ ແບບວ່າ ເອີ ເອົາແບບວ່າກຳລັງອິນເລີຟຈັ່ງຊີ້ເນາະ ແລະຕັດພາບມື້ຕໍ່ມາເນາະ ຜົວໄປເຮັດວຽກ ຂີ່ລົດເດີນໄປເນາະ ຄັນແມ່ນວ່າ ອັນເວົ້າແບບຊີວິດຕົວຈິງກະ ເມຍກະຝາກລູກໄວ້ນຳແມ່ ເພາະວ່ານັດກັບຜູ້ບ່າວແລ້ວເດ້ ຊິໄປຫາກັນ ຝາກລູກໄວ້ນຳແມ່ ແລ້ວກະ ແມ່ຝາກລູກແດ່ ເຮົາຊິໄປເອົາເຄື່ອງຢູ່ໃນເມືອງ ຫຍັງກໍວ່າໄປນະ ແລ້ວບັດນີ້ຫຼັງຈາກ ມັນບໍ່ມີແມ່ເລີຍ ມັນກໍຊິມີແຕ່ແມ່ອຳມາລານີ້ແຫຼະ ເດ້ ຫຼືວ່າເອົາໄວ້ນຳໝູ່ກໍໄດ້ ບໍ່ ຫຼືວ່າຝາກລູກ ຝາກໄວ້ນຳໝູ່ກໍໄດ້ ນີ້ຝາກໄວ້ອຳມາລານີ້ ຝາກໄວ້ ມັນກໍຊິຊ້ຳກັນ ສາກໂຕທີ່ວ່າລາວໄປຫາ ສາກທີ່ວ່າລາວໄປຫາບ່າວອອຍນະ ເອື້ອຍອຳມາລາກັບອັນເຈຊີນີ້ ເຈຊີ ຊິເຫັນອັນນະ ຊິໄປຫາຂຸດຂຽດແລ້ວ ໄປເຫັນອັນ ມັນຝາກສອງຄົນນີ້ບໍ່ໄດ້ເນາະ ເພາະວ່າສອງຄົນນີ້ຊິເຫັນ ແລ້ວຊຸມເຈົ້າກໍຕ້ອງມາສາກແບບຕົວນັ້ນ ຊິໃຫ້ມັນຕະຫຼົກໜ້ອຍໜຶ່ງ ສາກທີ່ຊຸມເຈົ້າສອດຮູ້ສອດເຫັນ ເປັນຜູ້ສອດແນມ ແລ້ວກໍຕີລັງກາ ແມ່ຈອບເບິ່ງກັນເດ້ ແມ່ຈອບແລ້ວຕີລັງກາ ແລ້ວກໍລີ້ ແລ້ວກໍ ຕີລັງການັ້ນ ເອົາຜູ້ໜຶ່ງເດີ ຕີລັງກາ ອາຍຜ່ານລະອາຍຫຍັງຫັ້ນນະ ປະມານນັ້ນ ຕີລັງກາ ຈອບ ຈອບໄປເບິ່ງພັດ ໂອ້ຍ ອີລອຍ ອີ ແລ້ວດ່າລະ ຊຸມເຈົ້າຢາກດ່າກໍໄດ້ ດ່າແບບສະໄຕລ໌ຊຸມເຈົ້ານະ ແບບຕະຫຼົກໆ ເອົາແບບນັ້ນ ມາແມ່ ເຈົ້າໂທລະສັບມາແມ່ ໄລຟ໌ສົດແມ່ ບົດກໍປະມານນີ້ພີ່ນ້ອງເນາະ ບ່າວແກ້ວລາວເປັນຜູ້ຂຽນບົດ ແລ້ວກໍກຳກັບໃຫ້ລຽບຮ້ອຍເນາະ ກໍຄືຊິບໍ່ຍາກດອກ ພາລະຢູ່ທີ່ບ່າວແກ້ວ ຝາກໃຫ້ເດີ ຝາກຕິດຕາມຜົນງານ ຜູ້ຕັດຕໍ່ ອັນນີ້ເປັນຜົນງານແລກບໍ່ MV ແລກບໍ່ ທີ່ເຮັດເປັນແບບ MV ແລກ ຕະກີ້ກໍຖ່າຍແບບສັ້ນໆຊື່ໆ ຝາກໃຫ້ເດີພີ່ນ້ອງ FC ບ່າວອອຍ ຝາກແດ່ເດີພີ່ນ້ອງເນາະ ອັນນີ້ເປັນອັນ MV ແລກຂອງບ່າວອອຍສາວລອຍເນາະ ໄມ້ໃນຖົງກໍຈົນເມືອເອົາຢູ່ ຄວາມຕື່ນເຕັ້ນຂອງຜູ້ກຳກັບ ຈັກຊິເປັນແນວໃດພີ່ນ້ອງ ຈັ່ງໃດກໍຝາກເປັນກຳລັງໃຈໃຫ້ຊຸມເຮົາເນາະ ເພາະວ່າເປັນ MV ແລກເນາະ ແລ້ວກໍບ່າວແກ້ວລາວກໍວ່າເປັນອັນຄັ້ງແລກຂອງລາວທີ່ແບບ ແມ່ນ ຕື່ນເຕັ້ນແຮງອັນນີ້ພີ່ນ້ອງ ແລ້ວກໍຮູ້ສຶກວ່າແບບມັກໃນເພງນີ້ນະ ເນື້ອເພງນີ້ ແລ້ວກໍມັກໃນອັນບົດຕົວນີ້ ແຕ່ວ່າບໍ່ຮູ້ວ່າຊິອອກມາດີສ່ຳໃດ ແຕ່ວ່າຊິພະຍາຍາມເຮັດໃຫ້ດີທີ່ສຸດເທົ່າທີ່ຈະເຮັດໄດ້ເນາະ ເພາະວ່າມັນເປັນຄັ້ງແລກ ເປັນຄັ້ງແລກພີ່ນ້ອງ ລໍຖ້າເບິ່ງ ລໍຖ້າເບິ່ງ ແຕ່ວ່າ MV ນີ້ຊິເຮັດເປັນແບບສອງແບບເດີເນາະ ບ່າວແກ້ວເຮັດ ມັນຈະເປັນ ຕົວໜຶ່ງຈະເປັນ MV ແບບຄ້າຍໆໜັງສັ້ນ ມີສຽງມີຫຍັງແບບຄົບເບິດ ແຕ່ວ່າຕົວທີສອງຈະເປັນແບບເພງ ແມ່ນ ຈະຕັດໃສ່ເປັນສຽງເພງຢ່າງດຽວເລີຍ ເວົ້າງ່າຍໆຊະ ອັນໜຶ່ງຊິເປັນຄືໜັງສັ້ນນີ້ພີ່ນ້ອງ ແບບມີສຽງເຮົາເວົ້າພ້ອມ ແລ້ວເປັນໜັງ ເວົ້າງ່າຍຊະ ແຕ່ອັນໜຶ່ງນະຊິເປັນ MV ເພງ ມີແຕ່ພາບ ບໍ່ມີແຕ່ສຽງເພງຈັ່ງຊີ້ນະ ມີສອງເວີຊັນເນາະ ດຽວລໍຕິດຕາມເບິ່ງພີ່ນ້ອງວ່າ ຜົນງານຊິ້ນແລກ ຄັ້ງແລກຂອງເຮົາຊິອອກມາເປັນຈັ່ງໃດເນາະ ນັກສະແດງກໍມີກັນຢູ່ ເຈ້ສີ ແລ້ວກະບ່າວອອຍສາວລອຍ ແມ່ເຖົ້າອຳມາລາ ເຈ້ຈຽບ ພີ່ນ້ອງ ແລ້ວກະມີອີກສອງຄົນເນາະ ດຽວຜູ້ໃດ ດຽວລໍຕິດຕາມເບິ່ງພີ່ນ້ອງ ກໍຊິຖາມຫົວຊື່ເບິ່ນ ອັນໄປຫາກົ້ນນະ ເຮີ້ຍ ອັນຈອບຈ້ອງ ຈອບຈ້ອງ ອັນດັບແລກ ນີ້ແຫຼະ ຊັອດທີ່ຊິຫົວຄືແມ່ເຖົ້າອຳມາລາກັບເຈ້ສີນີ້ພີ່ນ້ອງ ນີ້ຊັອດນີ້ທີ່ໜ້າຕາຫົວແຮງ ເພາະວ່າເຮົາໄດ້ຄິດແລ້ວ ເຮົາໄດ້ຕື່ມເຂົ້າໄປອີກໜ້ອຍໜຶ່ງພີ່ນ້ອງ ໄອເດຍບ່າວອອຍ ຜູ້ໜຶ່ງນະໃຫ້ຄານໄປ ຜູ້ໜຶ່ງໃຫ້ຕີລັງກາໄປໜ້ອຍໜຶ່ງຊີ້ນະ ໃຄຢູ່ດອກ ຂ້ອຍກໍເບິ່ງໜັງມາຫຼາຍ ອັນນີ້ຖ້າຈອບຊອງນະ ເລື່ອງໃດຊະ ແນວນີ້ບໍ່ ແລ້ວກໍກິນເຂົ້າແລ້ວພີ່ນ້ອງເນາະ ນີ້ຄືບົດ ຂຽນຈັກມື້ບໍ່ແກ້ວນີ້ ຂຽນ 5 ນາທີບໍ່ ຫຼືຕື່ນຕອນນອນນະ ນອນ ມື້ນັ້ນນະ ນອນຕື່ນສວຍແລ້ວຄິດອັນນີ້ແຫຼະ ຄິດແລ້ວຕື່ນຂຶ້ນມາແລ້ວກໍຂຽນເລີຍ ປະມານ 5 ນາທີ 5 ນາທີ 10 ນາທີ ອ້າວ ຂອງແນວໄປອັດກັບເພິ່ນໄປນຳເດ້ ເພິ່ນໄປອັດນຳ ຈັກຊິອອກມາສ່ຳໃດລະພີ່ນ້ອງເອີຍ ຈັກຊິອອກມາແນວໃດ ລໍຕິດຕາມພີ່ນ້ອງ ເຊັດສຽງໄມກ່ອນ ເຊັດດັງຢູ່ນະ MV ເພງໃໝ່ເນາະ ດຽວຖ້າລໍຟັງພີ່ນ້ອງ ເພງອ້າຍບໍ່ເອົາແລ້ວເນາະ ເຂົ້າໄປຟັງໄດ້ຢູ່ຊ່ອງແສງຄຳສະຕູດິໂອເນາະ ພໍ່ເຖົ້າ ແມ່ນ ໆ ແສງຄຳສະຕູດິໂອ ພີ່ນ້ອງ ຝາກໄປກົດໄລ ກົດແຊ ກົດຕິດຕາມແດ່ເດີ ໃຫ້ຮອດແສນຮອດລ້ານວິວພີ່ນ້ອງ ພ້ອມແລ້ວບໍ່ ນັກສະແດງເຮົານີ້ ເຮົາບໍ່ທັນໄດ້ສະແດງຕອນນີ້ ລໍໃຫ້ຜູ້ແລກກ່ອນ ເອີເນາະ ຄົນແລກນີ້ ອັນເລີ່ມແລກ ສາກແລກຄືພໍ່ເຖົ້າວອນກັບສາວລອຍພີ່ນ້ອງເນາະ ເປີດສາກເລີຍຄືສາວລອຍພີ່ນ້ອງ ທີສອງໜ້າຊິເປັນອັນສອງຄົນນີ້ລະ ຈົດເປັນສາກໄວ້ຊະ ເຮົາວ່າ ສາກທີສອງ ຂຽນວ່າສາກລູກໄຫ້ ສາກລູກໄຫ້ ສາກລູກ ໄຫ້ ຜົວເຮັດວຽກ ເມຍບໍ່ສົນໃຈລູກ ສາກທີສາມ ສາກທີສາມນີ້ ເມຍໂທຫາຜູ້ບ່າວ. ເມຍໂທຫາຜູ້ບ່າວ. ໂທຫາເຈົ້າຫັ້ນແຫຼະ. ເຈົ້ານີ້ເລີ່ມມີບົດບາດແລ້ວຕອນນີ້ນະ. ເອີ ລອບສາກທີສາມເນາະ. ເລີ່ມມີບົດບາດແລ້ວ ຍັງບໍ່ຮອດສີ່. ຍັງບໍ່ຮອດສີ່. ເລີ່ມມີບົດບາດ ບັດນີ້ສາກທີສີ່. ສາກທີສີ່. ຖ້າເບິ່ງຊິມີຈັກສາກພີ່ນ້ອງ. ເມຍອັນໃຫ້ໝູ່ເອົາລູກໃຫ້ ຫຼືວ່າແມ່ກໍໄດ້ເນາະ. ໝູ່ເອົາລູກໃຫ້ ຫາບັດນີ້ ສາກລະບໍ່ຮອດນາທີດອກພີ່ນ້ອງ. ໜ້ອຍໜຶ່ງ ປະມານນີ້ ມັນຊິເປັນເນື້ອເລື່ອງນັ້ນແຫຼະເນາະ ມັນຊິອອກມາ. ສາກທີຫ້ານີ້ ອັນນະ ເມຍລັກໄປຫາຜູ້ບ່າວເນາະ ແອບນັດພົບກັບຜູ້ບ່າວ. ສາກທີຫົກ ສາກທີຫົກນີ້ມັນເປັນອັນນະ ບ່ອນທີ່ວ່າເຂົານັດພໍ້ກັນເນາະ. ຕອນນີ້ເຂົາເອີ້ນອຳມາລາເຂົ້າມາແລ້ວບັດນີ້. ອຳມາລາບອກເຈສີເນາະ. ແມ່ນ. ເຈສີໄປຂຸດຂຽດ. ໄປຂຸດຂຽດ. ເອີ ໄປຂຸດກົບກໍໄດ້. ສອງເຖົ້ານີ້ຫຼັງໆເນາະ ຫຼັງໆ. ແມ່ນ. ຄັນແມ່ນເປັນໄປໄດ້ເນາະ ແຕ່ວ່າເຮົາພັດບໍ່ມີກົບເນາະ ສາກແລກໆອີ່ຫຼີນະ ຢາກໃຫ້ແບບຖ່າຍທອດວິຖີຊີວິດບ້ານເຮົາ. ມີຢູ່. ມີບໍ່? ກົບ ກົບ ມີຢູ່ວ່າຈັກ ມີກົບມີຂຽດຂັງໄວ້ຢູ່ເດ້. ແບບຈົກຮູບມາ ໂອ້ ເອີ ໄດ້ກົບແລ້ວ ມີຂຽດມີຫຍັງຢູ່ ນີ້ນະ ແບບຜູ້ບ່າວຜູ້ສາວຂຸດກົບຫັ້ນນະ ແລ້ວກະແບບ ເອີ ກະຄ້າຍໆວ່າຊຸມເຮົານະຫາກິນກັນພໍສ່ຳນີ້ນະ ແລ້ວຜູ້ບ່າວນະຄິດວິຕົກກັງວົນເນາະ ວ່າຊິ ຜູ້ສາວນີ້ຊິໄປນຳໄດ້ບໍ່ ແລ້ວກະເລີຍເປີດໃຈຖາມເບິ່ງ ຜູ້ສາວກະ ເອີ ຮັບໄດ້ຫຍັງຫັ້ນນະ ມັນກະເປັນການຖ່າຍທອດອາລົມ ວິຖີຊີວິດບ້ານເຮົາໄປນຳ. ແມ່ນ ແລ້ວກະ ໜ້າຈະດີຂຶ້ນເນາະ. ແມ່ນ ມີກົບມີຂຽດ ມັນກະຊິສົມຈິງໄປອີກເດ້ ຂອງແບບ ກະປູກໍໄດ້ ບ້ານເຮົາ ກະປູກໍໄດ້ ເນາະ. ຂຸດກະປູກໍໄດ້. ເອີ ຂຸດກະປູແລ້ວຈົກກະປູກໍໄດ້ເນາະ ມັນບໍ່ມີກົບກະ ກະປູກະເປັນວິຖີຊີວິດບ້ານເຮົາຄືກັນ ແບບອາຫານການກິນບ້ານເຮົາຫັ້ນນະ. ໂອເຄ ໄປຕໍ່ສາກທີເຈັດບາດນີ້ ສາກທີເຈັດ ສາກທີເຈັດນີ້ຊຸມເຈົ້າຊິໂຣແມນຕິກແດ່ຈັກໜ້ອຍເນາະ ຕອນຊຸມເຈົ້າລອຍຫາກັນນະ. ລອຍມາຫາກັນນະ. ແມ່ນໆ ແມ່ນ. ສາກ ອັນ ນີ້ເນາະ ເຮົາຂຽນໄວ້ ນຳອັນຜູ້ບ່າວໃໝ່ MV ເພງອ້າຍບໍ່ເອົາແລ້ວ ເປັນຄັ້ງແລກຂອງເຮົາເດີພີ່ນ້ອງນີ້. ຕອນແລກເຂົາຄິດວ່າຢ້ານເຈົ້າບໍ່ສະແດງນຳ ຫາ ຈັກຊິຫາຜູ້ຊາຍຢູ່ໃສຫວາ ເວລາກະຄືວ່າໂອເຄ ໄດ້ຄົນຢູ່ນຳກັນມັນງ່າຍ. ເອີ ຮອດສາກທີເຈັດແລ້ວ ເພາະເຮົາກໍບໍ່ເຄີຍສະແດງເດ້ ອີກຢ່າງໜຶ່ງກະ ເອີ ມັນແບບ ຄົນຮູ້ຈັກກັນນະພີ່ນ້ອງ ກັບພໍ່ເຖົ້າວອນ ກໍເລີຍແບບ ເອີ ຊ່ອຍກັນດັນກັນຊີ້ນະ. ອຳມາລາກັບເຈສີເນາະ ເຫັນອັນຕອນຢູ່ນຳກັນ. ນາງເອກລີດຜົມຢູ່ທາງໃນຢູ່ບໍ່? ຕຽມແລ້ວ ເພາະນາງເອກຕ້ອງຊິງາມເດີພີ່ນ້ອງ ຊິແບບ ນາງເອກນີ້ຊິເປັນແບບວ່າ ຫາຜູ້ບ່າວໃໝ່ຈັ່ງຊີ້ນະ ຖິ້ມຜູ້ບ່າວເກົ່າ ຜົວເກົ່າຈັ່ງຊີ້ ໄປຫາຜູ້ບ່າວໃໝ່ຈັ່ງຊີ້ນະ. ຫຼືວ່າຕອນລ້ຽງລູກນີ້ບໍ່ໃຫ້ໃສ່ຊຸດງາມປານໃດກໍໄດ້ບໍ່? ແລ້ວພໍຢາກມີໃໝ່ແລ້ວຈັ່ງ ຖ້າແມ່ນວ່າເປັນໄປໄດ້ຕອນລ້ຽງລູກກໍຢາກໃຫ້ນຸ່ງສິ້ນແຕ້ມ. ເອີ ທຳມະດາເນາະ. ເອີ ແຕ່ວ່າ ແມ່ນ ເຊິ່ງນຸ່ງສິ້ນແຕ້ມແບບໃສ່ຊຸດແບບຜູ້ຍິງບ້ານເຮົາ. ເອີ ຈັ່ງໃສ່ແບບໄວລຸ້ນຈັ່ງຊີ້ນະ. ກໍໃຫ້ລາວນຸ່ງສິ້ນແຕ້ມ ແຕ່ວ່າລາວກໍແບບອອກເຊັກຊີແດ່ຈັກໜ້ອຍເດ້. ສິ້ນແຕ້ມແບບວ່າ ແບບບໍ່ໄດ້ເກັບສິ້ນແບບລຽບຮ້ອຍຫຍັງຫັ້ນນະ ອາດຈະແບບວ່າ ສ່ຳນັ້ນພໍໄດ້ບໍ່? ຢືນຂຶ້ນນັ້ນໃສ່ເຊັກຊີພໍບໍ່? ສ່ຳນັ້ນນະ. ສ່ຳນີ້ກໍໂອເຄແລ້ວ. ປະມານນີ້. ບໍ່ໄດ້ຫຼິ້ນນະ. ຕອນນີ້ທ່າຕີລັງກາເນາະ ຮອດທ່າຕີລັງກາແລ້ວ ແອບຖ່າຍຮູບ. ພີ້ໂຄລາມາພີ້. ຂຽນໄວ້ຕໍ່ອີກ ແອບຖ່າຍຮູບລຽບຮ້ອຍແລ້ວ ເອົາມາ ບັດນີ້ສາກທີ 10 ເນາະ ເອົາມາໃຫ້ ສາກທີ 10 ເອົາຫຼັກຖານມາໃຫ້ພະເອກເບິ່ງ. ແລ້ວພະເອກຮ້າຍ ພະເອກວ່າ ລາວຊິຮ້າຍອາລົມແບບໃດເນາະ ພະເອກຍັງຊິຄືວ່າ ປະມານນະ ແບບ ສູບໍ່ຕ້ອງມາເຮັດໃຫ້ຈຸກູຜິດກັນດອກ. ເອີ ຈຸກູຮັກກັນດີຫຍັງແບບນີ້ນະ. ເອີ ຕ້ອງເວົ້າແບບປະມານໃດ? ຕ້ອງເຮັດແບບ ບໍ່ ຕ້ອງເວົ້າວ່າ ຊຸມເຈົ້ານະໄປລັກຖ່າຍຮູບເຂົາແລ້ວ ແລ້ວ ເອີ ໄປໃຫ້ລາວເບິ່ງ ແລ້ວລາວຮ້າຍຊຸມເຈົ້າຊ້ຳ ແທນທີ່ວ່າ ອັນຊຸມເຈົ້ານະຫວັງດີຫັ້ນນະ ແລະຕອນສຸດທ້າຍຊຸມເຈົ້າລົງທ້າຍ ໂອ້ຍ ຫ່າມຶງເອີຍ ກູຈະໄດ້ມາເຫັນໄດ້ຫຍັງນະ ຊຸມເຈົ້າເວົ້າແນວໃດກໍໄດ້ນະ. ເຮົາຕ້ອງ ແຕ່ວ່ານີ້ຕ້ອງເວົ້າອັນໃດວະ ຫຼືວ່າລາວກໍ ລາວຮ້າຍແຫຼະ ອາລົມແບບຢາກຮ້າຍແຫຼະ ນັບແຕ່ນີ້ຕໍ່ໄປ ສູບໍ່ຕ້ອງມາຫຍຸ້ງຫຍັງກັບຊີວິດຂອງກູຫຍັງນະ. ຫຼືວ່າຊິເວົ້າແບບນີ້ ສູບໍ່ຕ້ອງມາສໍ້ມາຫຍຸ້ງກັບຊຸມກູດອກ ຊຸມກູຮັກກັນດີ ຈັ່ງຊີ້ບໍ່? ປະມານແບບ ປະມານແບບວ່າ ເຂົາຮັກກັນຫັ້ນນະ ເຂົາເນາະ ມັນຂຶ້ນເລີ່ມແລກນະ ຮັກກັນແຮງເດ້. ຄ້າຍໆກັບວ່າ ອ້າຍວອນນີ້ຊິເຂົ້າໃຈຜິດວ່າອຳມາລານີ້ມັກອ້າຍວອນແຫຼະ ຊິຫາເລື່ອງໃຫ້ລາວຜິດກັນ ແລ້ວເພື່ອຊິໄດ້ອ້າຍວອນມາເປັນແຟນຫຍັງນະ. ມັນຊິບໍ່ອັນນັ້ນບໍ່? ໄດ້ເນາະ. ຂ້ອຍນະວ່າບໍ່ໃຫ້ອຳມາລາເປັນຄົນບອກ ຂ້ອຍຊິເປັນຄົນບອກ. ມັນນັ້ນ ມັນເປັນຜູ້ລັກຕົວນັ້ນ ຂ້ອຍກ່ອນ. ອັນນີ້ແບບ ເອົາແບບຜູ້ດີ ຜູ້ດີ ຜູ້ອັນນັ້ນນະ. ແລ້ວເຈົ້າກໍໄປຫາມລາວວ່າບໍ່ບອກກໍຢ່າຫຍັງຫັ້ນນະເນາະ. ເອົາແບບອຳມາລານີ້ໃຫ້ເປັນຊົງແບບດີໄປເລີຍ. ເປັນຄົນດີ. ດີໄປເລີຍ. ນາງເປັນຄົນດີ. ບໍ່ແບບບໍ່ຕ້ອງມາບອກ. ສຳລັບປອມ. ໂອເຄ. ເອົາແບບນັ້ນເລີຍ. ເພິ່ນຜູ້ນີ້ນະໃຫ້ເປັນນາງເອກເລີຍ ທຸກຊັອດທຸກຕອນເລີຍ. ໄປຊ່ອຍກັນເດີ. ແລ້ວກໍຂຽນໄວ້ວ່າອຳມາລາເວົ້າແນວໃດ ຊິເວົ້າແນວໃດ. ລຸງສິນບໍ່ເຮີ້ຍ ໄປຂຸດຕະປູນະ. ໂຕທີ 11 ເນາະ ໂຕທີ 11 ນີ້ ພະເອກເຫັນກັບຕາບັດນີ້ນະ. ພະເອກເພິ່ນວ່າເພິ່ນຊິມາສົ່ງນ້ຳ ສົ່ງນ້ຳແລ້ວ ບັດທີນີ້ແຫຼະ ຍໍນ້ຳລົງເນາະ ຍໍນ້ຳລົງ ໄປເຫັນເຂົາຢູ່ນຳກັນບັດນີ້. ພໍດີເຫັນເພິ່ນມາສົ່ງຖືກເຮືອນເລີຍ. ລາວວ່າເອົານ້ຳມາສົ່ງເດີ ແລ້ວກໍຫັນໜ້າມາແບບຈະເອນະ. ຈະເອ ແລ້ວກໍລາວກໍບໍ່ປາກໄດ໋ ລາວກໍເກັບແບບນະ ແບບບໍ່ຢາກໃຫ້ ລາວແຮງຜູ້ຍິງແຮງນະ ບໍ່ຢາກໃຫ້ຜູ້ຍິງນະເສຍໃຈຫຍັງ. ບໍ່ທັນລະຮອດບົດເພິ່ນຂຽນໃສ່. ຢ່າງແລກຄືຕ້ອງໄປເອົາກົບຖິ້ມລົງພູກ່ອນ. ບໍ່ ຂຸດຕະປູນັ້ນແຫຼະ ບໍ່ມີດອກກົບໄປກິນກະທຸກດອກ. ລາວບອກວ່າຢາກໄດ້ເຫັນກົບ. ບໍ່ ຄັນບໍ່ມີກົບກະເຮົາຈົກກະປູກໍໄດ້. ນາງເອກມາແລ້ວ. ຂ້ອຍເປັນແບບອາຍໆ ແບບວ່າພວກແກ້ວ ເປັນເຂີນໆ ແບບເຮົາຍັງບໍ່ເຄີຍເນາະ. ມັນເປັນຄັ້ງແລກໃນຊີວິດເລີຍເຮີ້ຍ. ເປັນປະສົບການກໍວ່າໄດ້ເນາະ. ດຽວຂ້ອຍຊິແນະນຳຢູ່ດອກ ບໍ່ວ່າບໍ່ອາຍດອກ. ສະບາຍດີເດີພີ່ນ້ອງ. ບໍ່ ດີຢ່າງໜຶ່ງກໍຄືເຮົາແບບຮູ້ຈັກກັນເບິດເນາະ. ແມ່ນ. ເປັນ ຖາມແນມຂ້ອຍເດີ ຕອນນັ້ນຂ້ອຍເຮັດ ແບບຢ້ານອາຍກັນນະ. ແນມບໍ່ ເຈົ້າພະຍາຍາມເຈົ້າຢ່າແນມກ້ອງ ຈັ່ງບໍ່ເຂີນ ເວລາຈະຖ່າຍ. ເປັນ MV ແລກພີ່ນ້ອງ ມີອາລິດພ້ອມເດ້. ມາເອົາອາລິດກະເປົານາງຢູ່. ເນື້ອຫາກໍປະມານນີ້ພີ່ນ້ອງ ທີ່ບ່າວກໍແກ້ວລາວຂຽນຫັ້ນລະເນາະ. ດາລາເບິດຄອບຄົວເດ້ນີ້. ໂອ້ຍ ເປັນນັກສະແດງ ເປັນພໍ່ເປັນລູກນະ. ຜ່ານບໍ່ຜ່ານກໍຖ້າຕິດຕາມເບິ່ງພີ່ນ້ອງ ຊິວ່າຈັ່ງໃດ. ກໍຄືພໍ່ໃຫຍ່ບ້ານເນາະ ພໍ່ບ້ານວອນ ບ້ານສະລອຍເນາະ ລາວເຄີຍມາຖ່າຍໃນບ້ານຊວນນີ້ແຫຼະເທື່ອໜຶ່ງເນາະ. ລາວເປັນພໍ່ບ້ານ ແຕ່ວ່າລາວມັກເຮັດເພງແບບວ່າຄວາມສຸກຂອງລາວເນາະ ກໍເລີຍວ່າໃຫ້ສະລອຍນີ້ມາສະແດງ MV ໃຫ້ຫຍັງປະມານນີ້ເນາະ ເປັນຄັ້ງແລກເລີຍ. ອັນບ່າວກໍແກ້ວນີ້ເປັນຜູ້ກຳກັບ ຜູ້ກຳກັບ ແລ້ວກໍຜູ້ຂຽນບົດໃຫ້ ພີ່ນ້ອງ ທັງກຳກັບ ທັງຂຽນບົດ ແລ້ວກໍມືກ້ອງພ້ອມ ເດີພີ່ນ້ອງເນາະ. ຈັກຊິເປັນຈັ່ງໃດລະ ແນະນຳໃຫ້ເດີພີ່ນ້ອງ ຄອມເມັນມາແນະນຳໃຫ້ເດີ ຜູ້ໃດທີ່ວ່າອັນນັ້ນ ແບບໃດ ເບິ່ງແລ້ວມີແນວຕິຊົມຫັ້ນນະ ເພື່ອຊິໄດ້ ຕິຊົມໄດ້ເບິດ ໄປອັນນັ້ນເນາະ ເປັນມືໃໝ່ ເຮົາຍອມຮັບອີ່ຫຼີວ່າອາດຊິບໍ່ມີປະສົບການຈັກຢ່າງເລີຍ ຊຸມເຮົານະ ເລີ່ມຈາກສູນ ແຕ່ວ່າຂໍ້ດີກໍຄືເຮົາມີອຸປະກອນ ລາວຊື້ອຸປະກອນໃຫ້ໃນການຖ່າຍທຳຫັ້ນນະ ເກືອບວ່າຄົບສ່ຳກັບອັນຜູ້ທີ່ວ່າເຂົາຖ່າຍແບບມືອາຊີບຫັ້ນນະ. ແຕ່ວ່າຂາດແຕ່ເຮົານີ້ສ່ຳລິງໄດ້ໝາກພ້າວ ເນາະ ມັນໃຊ້ບໍ່ເປັນພີ່ນ້ອງ ຫຼາຍຢ່າງກໍໃຊ້ບໍ່ເປັນ ອັນນີ້ກໍຫາກໍໃຊ້ສອງເທື່ອ ອັນນີ້ເທື່ອທີສອງ ກ້ອງນີ້ຄືກັນ ຈັກຕັ້ງຄ່າອີ່ຫຍັງບໍ່ຮູ້ເນາະ ອໍໂຕ້ຢ່າງດຽວ ເພາະວ່າຫຼາຍຢ່າງເຮົາກໍຕ້ອງໄດ້ໃຊ້ເວລາສຶກສາ ເຮົາພັດເວລາສຶກສາພັດບໍ່ພຽງພໍນະ ຕ້ອງໃຊ້ເວລາປະມານເຄິ່ງປີພຸ້ນແຫຼະ ຈັ່ງຊິລົງໂຕເກືອບກັບອຸປະກອນຫຍັງ. ໂອເຄພີ່ນ້ອງ ຝາກໃຫ້ເດີ ເນາະ ຝາກຜົນງານໃໝ່ ຖ້າຖ່າຍອີກເບື້ອງຫຼັງອີກເນາະ ຕອນເຮົາຖ່າຍເນາະ ອັນນີ້ ດຽວຊິຖ່າຍໃຫ້ແຕ່ ດຽວຊິຖ່າຍໃຫ້ເປັນຊັອດໆເນາະພີ່ນ້ອງ ດຽວອັນ MV ເຕັມ ຫຼືວ່າອັນນັ້ນ ດຽວໄປລໍຕິດຕາມເບິ່ງຢູ່ໃນຊ່ອງແສງຄຳສະຕູດິໂອ ແສງຄຳພາສາໄທ ແລະ ສະຕູດິໂອເປັນພາສາອັງກິດເນາະ. ແມ່ນ ຊື່ເພງວ່າ ອ້າຍບໍ່ເອົາແລ້ວ ພີ່ນ້ອງເນາະ. ກໍອີ່ຫຍັງ ດຽວຊິບິວກັນເນາະ ແລ້ວກໍ ທີມພະເອກປະມານນີ້ນະພີ່ນ້ອງ ທີມຜົວ ທີມ ແມ່ນ ເວົ້າໃໝ່ຂອງປີກັນ ບໍ່ ເລື່ອງປະມານນີ້ເນາະ ແບບວ່າ ເປັນຕົວເອກ ວ່າງ່າຍຊະ ແບບວ່າພາລູກພາເຕົ້າທຸກຍາກປະມານນີ້ ຂ້ອຍກໍເລີຍຊິຖິ້ມຜົວນະ ໄປຫາຜູ້ບ່າວໃໝ່ແມ່ນບໍ່? ແມ່ນ. ແຕ່ວ່າ ຜູ້ບ່າວໃໝ່ກໍເປັນບ່າວອອຍນີ້ແຫຼະພີ່ນ້ອງ. ຖືກແຂ້ວ. ນີ້ມຶງຢູ່ກັບຜົວ ກ່ອຍລູກກໍຢູ່ ມັນກະໃສ່ສິນສະກ່ອນ ສິນສະປາ ເຮັດໜ້າແບບ ຍາມຢາກເລີກກັບຜົວພຸ້ນ ຈັ່ງຄ່ອຍແຕ່ງ ແຕ່ງໂຕເຊັກຊີ ແຕ່ງໂຕງາມໆ ຊີ້ນະ ບ້ານກ່ອນ ແລ້ວແຕ່ກັບຜູ້ຍິງບ້ານໆກ່ອນ. ແລ້ວບັດຕອນຊ່ວງແຊັດຜູ້ບ່າວແລ້ວ ຫຼັງຈາກນັ້ນຈັ່ງໃສ່ແບບງາມໆເນາະ. ເຮີ້ຍ ເວົ້າງ່າຍໆ ຄື ເພິ່ນຂຽນບົດໃຫ້ ອັນນີ້ລາວມີບົດແລ້ວ ແຕ່ວ່າຂ້ອຍຢາກຮູ້ວ່າມັນມີຈັກສາກເດ້ ລາວກໍເລີຍ 15 ສາກ ຂຽນໃຫ້ເປັນສາກໆເລີຍ ແບບນີ້ແຫຼະ ມັນຊິໄດ້ງ່າຍທັງຜູ້ອ່ານ ແລ້ວກໍຊິບໍ່ລືມ ເພາະວ່າມັນຊິໄດ້ເປັນຕອນໆ ແລ້ວເວລາຖ່າຍກໍບໍ່ຍາກເດ້ ບໍ່ຍາກເວົ້າກັນອີກ. ກັບຂ້ອຍຈັດອອກມານີ້ກໍເພື່ອຢາກໃຫ້ທຸກຄົນນີ້ໄດ້ຮູ້ນຳກັນນະ ຊິໄດ້ເຂົ້າໃຈກັນເບິດ ຄຳເຫັນວ່າມັນຈັ່ງຊິໄດ້ລະອຽດຕື່ມ ໜັງເຮົາ ໜັງວ່າຊັ້ນ MV MV ສ່ຳໜັງເລື່ອງໜຶ່ງ ໜັງສັ້ນ ບໍ່ ລາວຊິເຮັດເປັນສອງວິດີໂອເດ້ ໜັງອັນໜຶ່ງ ແລ້ວກໍ MV ເພງອັນໜຶ່ງ. ບໍ່ແນ່ບໍ່ນອນ ບາງເທື່ອຮອບໜ້າເຮົາໄດ້ເຮັດໜັງອັນບ້ານເຮົາ ໜັງບ້ານເຮົາ ໃຫ້ປາງບ້ານຫຍັງກ່ຽວກັບບ້ານເຮົາ ເປັນວິຖີຊີວິດຊາວບ້ານເຮົາ ເຮັດເປັນໜັງເລື່ອງໜຶ່ງກໍໄດ້ ເນາະ. ຖ້າວ່າເຮົາລວມໂຕກັນໄດ້ ຕົກລົງກັນໄດ້ ມີບົດມີຫຍັງແດ່ ລອງຂຽນເບິ່ງ ຜູ້ໃດອັນນະ ສະໝອງໃສກວ່າເຮົາ ຜູ້ໃດທີ່ວ່າມີ ກໍໄດ້ມ່ວນສະໜຸກເຮຮາເນາະ ປະສົບການໃໝ່ໆ ມັນອາດຈະແບບເຮັດໃຫ້ບ້ານເຮົານີ້ໂດ່ງດັງ ຫຼືວ່າມີຊື່ສຽງຂຶ້ນໄປອີກກໍໄດ້ ຖ້າເຮົາສ້າງໜັງຫັ້ນນະ. ແມ່ນ ມັນຈະມີອັນ ຢ່າງໜ້ອຍໆກໍມີຄົນຮູ້ຈັກເພີ່ມຂຶ້ນຫັ້ນນະ. ຜົນງານນີ້ມາຈາກໃສ ຕົ້ນກຳເນີດນີ້ປະມານນີ້. ເຮັດໃຫ້ບ້ານເຮົານີ້ອາດຊິໂດ່ງດັງຂຶ້ນໄປອີກກໍໄດ້ ຖ້າວ່າ ຊື່ເພງນະ ອ້າຍບໍ່ເອົາແລ້ວພີ່ນ້ອງເນາະ ແຕ່ເຈົ້າຂອງເພງຍັງບໍ່ຢູ່. ດຽວລໍຕິດຕາມເບິ່ງພີ່ນ້ອງວ່າຊິຖ່າຍທຳ MV ອັນແລ້ວມື້ໃດເນາະ ເພາະວ່າຍັງບໍ່ຮູ້ຕອນນີ້ ເພາະວ່າເຮັດກັນແບບລຽວໆແຮງ ອັນນີ້ກະຈົດກັນແບບລຽວໆເລີຍເນາະ. ແຕ່ເຮົາຊິບໍ່ເອົາຈິງຈັງແຮງດອກ ຊິເອົາແບບໄປແບບສ່ຳຊຸມເຮົານີ້ແຫຼະ. ເກີນໆໄປກ່ອນ ເກີນໆໄປກ່ອນ ມີພື້ນຖານໄປກ່ອນ ເພື່ອປູພື້ນຖານໄປກ່ອນ. ຊິໃຫ້ນຽບຄືເຂົາກໍບໍ່ໄດ້ ທີມງານເຮົາກໍບໍ່ໄດ້ມີຄົບເບິດທຸກຢ່າງເນາະ. ແມ່ນ ມີແຕ່ຜູ້ທີ່ວ່າບໍ່ເຄີຍເຮັດເບິດ ແຕ່ວ່າເບິ່ງນຳກັນຊື່ໆ. ຂໍ້ດີກໍຄືເຮົາມີຫຼາຍຄົນ ເນາະ ຄອຍເບິ່ງນຳກັນ. ໂອເຄເນາະພີ່ນ້ອງ ເປັນຢູທູບເບີ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ລໍຕິດຕາມ ລໍຊົມຜົນງານຂອງເຮົາພີ່ນ້ອງ ເປັນຄັ້ງແລກເນາະ ແລ້ວກະຝາກເປັນກຳລັງໃຈເບິ່ງຄລິບເບິ່ງໂຄສະນາໃຫ້ແດ່ເດີພີ່ນ້ອງເນາະ. ໄປແລ້ວພີ່ນ້ອງ ສະບາຍດີ.